ຕຳນານເຖິງກັບຊົມເອງ. ສະຕີເວັນ ເຈີຣາດ ຕຳນານກອງກາງກັບຕັນທີມລິເວີພູລ ກ່າວຊື່ນຊົມ ອາເນີ ສະລັອດ ທີ່ເຂົ້າມາສານງານຕໍ່ ເຈີເກັນ ຄລັອບ ໄດ້ຢ່າງບໍ່ມີທີ່ຕິ ຈົນສາມາດນຳທັບຫົງແດງໄດ້ແຊ້ມພຣີເມຍລີກອັງກິດລະດູການ 2024-2025. ໂຄ້ຊ ອາເນີ ສະລັອດ ໄດ້ຮັບການແຕ່ງຕັ້ງໃຫ້ເຂົ້າມາທຳງານແທນທີ່ ເຈີເກັນ ຄລັອບ ຊຶ່ງປະກາດວາງມືຈາກການຄຸມບັງເຫີນໃນຖິ່ນແອນຟີລ ເມື່ອຊ່ວງຊຳເມີທີ່ຜ່ານມາ ແລະ ສາມາດສ້າງປາກົດການສຸດຍິ່ງໃຫຍ່ດ້ວຍການນຳສະໂມສອນໄດ້ແຊ້ມລີກສູງສຸດເມືອງຜູ້ດີສະໄໝທີ 20 ໄດ້ສຳເລັດ ທັງໆທີ່ເພິ່ງເຂົ້າມາເຮັດງານໄດ້ແຄ່ຊີຊັນແລກເທົ່ານັ້ນ. ເຈີຣາດຍອມຮັບວ່າຕົນປະທັບໃຈກັບການທຳງານຂອງກຸນຊືຊາວດັດໄວ 46 ປີ ທີ່ສາມາດສານຕໍ່ງານຂອງ ເຈີເກັນ ຄລັອບ ໄດ້ເປັນຢ່າງດີ ໂດຍບໍ່ມີອີ່ຫຍັງສະດຸດເລີຍ. ເຮົາຢາກຍົກເຄຣດິດໃຫ້ກັບເຂົາ ສຳລັບການສານງານຕໍ່ໄດ້ຢ່າງລາບລື່ນ. ເຮົາຄິດວ່າທຸກຄົນຮູ້ສຶກກັງວົນ ແລະ ເປັນຫ່ວງວ່າຈະເກີດອີ່ຫຍັງຂຶ້ນກັບກຸ່ມນັກເຕະເຫຼົ່ານີ້ຫຼັງຈາກ ເຈີເກັນ ຄລັອບ ອຳລາທີມ. ເຮົາຄິດວ່າເຈົ້າຕ້ອງໃຫ້ເຄຣດິດກັບບອດບໍລິຫານທີ່ມີອຳນາດໃນການຕັດສິນໃຈໃນແງ່ຂອງແທັກຕິກ. ເຂົາຍົກລະດັບທີມໄດ້ດີຢ້ຽມ, ວິທີການເວົ້າຂອງເຂົາກັບສື່ ແລະ ການຮັບມືກັບຕົວເອງກໍເຮັດໄດ້ຢ່າງສົມບູນແບບ. ລິເວີພູລເປັນສະໂມສອນທີ່ເຕັມໄປດ້ວຍແຮງກົດດັນ, ດັ່ງນັ້ນເຮົານຶກພາບໄດ້ເລີຍວ່າ ການຈັດການ ແລະ ການນຳທີມຈະເປັນຈັ່ງໃດ. ເຮົາໄດ້ຮັບຄວາມເຄົາລົບ ແລະ ຍົກຍ້ອງຢ່າງຫຼາຍ, ໂດຍສະເພາະຕອນທີ່ເຮົາຢູ່ກັບທີມນີ້. ມັນເປັນງານທີ່ຍາກຫຼາຍ, ເຮົາຄິດວ່າມັນໜ້າຈະເຫຼືອເຊື່ອສຳລັບທຸກຄົນ, ເພາະນີ້ເປັນລີກທີ່ເຂັ້ມຂຸ້ນຢ່າງມາກ, ສະຕີເວັນ ເຈີຣາດ ໄດ້ລະບຸເອົາໄວ້.